ເປັນພະໃຫຍ່ ໄດໂຈມັດສຸ ມີຄວາມຍິ່ງໃຫຍ່. ຍີ່ປຸ່ນເຂົາກໍສ້າງໄດ້ສວຍງາມ ໃຊ້ພະລັງຊັບ ພະລັງສັດທາ ທີ່ສ້າງໄດ້ສວຍງາມ ແລ້ວກໍຖືວ່າເປັນສ່ວນສຳຄັນທີ່ເຮົາໄດ້ມາດູມາເຫັນຄວາມຍິ່ງໃຫຍ່ຂອງພະລັງສັດທາໃນພະພຸດທະສາສະໜາຂອງຊາວຍີ່ປຸ່ນ ທີ່ເຂົາໄດ້ສ້າງໃຫ້ປະຊາຊົນໄດ້ກາບມາໄຫວ້ ຄວາມສຳຄັນ ມີຄວາມສົມບູນໃນຂອງພະໃຫຍ່ ໄດໂຈມັດສຸ ສຳຄັນທີ່ຊາວພຸດອິນເດຍ ຊາວພຸດຍີ່ປຸ່ນ ຍີ່ປຸ່ນກໍໄດ້ສ້າງໃຫ້ຊັບ ແຕ່ວ່າອິນເດຍເປັນຄົນສ້າງໃຫ້ຍິ່ງໃຫຍ່ໃນຫຼັກຂອງພຸດທະສາສະໜາ ສ່ວນສຳຄັນ.